ສະບາຍດີຕອນເຊົ້າຈ້າພີ່ນ້ອງ ສະບາຍດີເບິດທຸກຜູ້ທຸກຄົນເດີພີ່ນ້ອງຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ພາເຂົ້າຮົ້ວເຂົ້າສວນຕອນເຊົ້າອີກແລ້ວພີ່ນ້ອງ. ລຸງພອນເອົານ້ຳເຂົ້າສວນຈ້າ. ວິທີເອົານ້ຳເຂົ້າສວນລາວ ລວດເລັວທັນໃຈ ຕ້ອງຊັດຂຶ້ນໃສ່ນ້ຳລາວ. ບໍ່ ລຸງພອນ ມັນກືນເອງ ບໍ່ທັນໃຈລຸງພອນ ປະຢັດນ້ຳ. ບໍ່ງາມ ບໍ່ຕ້ອງກິນຫຼາຍພີ່ນ້ອງ. ໂອ້ຍ ກະງາມຊ່ຳນີ້ແຫຼະເນາະພີ່ນ້ອງ ກຳລັງຂຽວຫ້ວນໆຂຶ້ນ. ພຸ້ນນະ ກຳລັງຂຶ້ນແລ້ວເດ້ ຍາຍພອນ. ຕັ້ງຊົງຕັ້ງສາຍລາວກໍກຳລັງຂຶ້ນ ຕັ້ງສາຍໄວ້ໃສ່ກ໋ວຍຕຽວ. ກະຫຼ່ຳກໍໂຕຄືນໂຕວັນເນາະ. ງາມຊ່ຳນີ້ແຫຼະຍາຍພອນເອີຍ ຈະຊິເອົາຊ່ຳໃດ? ຄະນ້າປ້າບົວກໍໃຫຍ່ໄວຢູ່ໃດ໋ ນີ້ ທີ່ປ້າບົວບົກໄວ້ ຈາກທີ່ຕົ້ນນ້ອຍໆ ຄະນ້າ ໂອ້ຍ ຕົ້ນນະຄືຕາຍເປັນຫວ່າງຢູ່ນະ. ເດ້ ກໍເລີ່ມເຫັນເລີ່ມຫຍັງແດ່ແຫຼະ ຍາຍພອນເອີຍ. ເລີ່ມເຫັນແລ້ວ ກຳລັງງາມຂຶ້ນ. ງົວໃຫຍ່ເຂົ້າມາກິນພີ່ນ້ອງ. ພີ່ນ້ອງເຫັນດອກກະຫຼ່ຳແລ້ວບໍ່ນະ? ກະຫຼ່ຳດອກແລ້ວນະ. ງົວລອຍເຂົ້າສວນຈ້າ ແວັບດຽວຈ້າ ລຽບຮ້ອຍ. ລູກຊາຍຫຼິ້ນວ່າວພີ່ນ້ອງເອີຍ ບໍ່ອັດປະຕູໃຫ້. ໝົດ ລຸງພອນ ພິກລຸງພອນກໍໝົດ ໝາກຖົ່ວກໍໝົດ. ໂອ້ຍ ໂອ້ຍ ມັນຮົ່ວນີ້ເຮີ້ຍ ນີ້ ອັດໄວ້ແມ່ນີ້. ບໍ່ໄດ້ຫຍັງກະເລີ ໃຫ້ມັນຊຶມມາ. ໂອ້ຍ ໜາວ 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 ຖ້າພອນໜາວ. ເວົ້າວ່າໆນະ ທັກທາຍແລ້ວບໍ່ເວົ້າວ່າໆນະ ເວົ້າຢ່າງດຽວ. ສະບາຍດີພີ່ນ້ອງ. ພຸ້ນ ປາລຸງພອນກໍຊິໝົດແລ້ວ ແຫ້ງໝົດແລ້ວ ນ້ຳບໍ່ຢູ່ພຸ້ນ ແລ່ນຈຽດໆຢູ່ພຸ້ນ. ໂອ້ຍ ມັນກໍຫຼິ້ນນ້ຳເປັນທຳມະດາມັນຫັ້ນແຫຼະ ມັນຊິໄປໃສ? ນ້ຳຊຶມພີ່ນ້ອງ ຊິແກ້ໄຂຈັ່ງໃດນີ້? ກ່ອນຊິຍ້າຍປາຂຶ້ນນອກ ນາເຂົ້າລຸງພອນນ້ຳຊຶມແລ້ວ ສົງໄສອຽນ ອຽນຈໍຄັນນາແລ້ວ ຫາບໍ່ເຫັນ ຫາໝ່ອງຮົ່ວໝ່ອງຊຶມບໍ່ເຫັນ. ເປີດນ້ຳໃສ່ຈັ່ງໃດກໍແຫ້ງ ແຫ້ງວາບພາຍໃນຄືນດຽວ. ພຸ້ນ ມັນລົງພຸ້ນ ນາເຂົາເຈົ້າພຸ້ນພີ່ນ້ອງ ພຸ້ນ ຟາກຮົ້ວພຸ້ນ ນີ້ ໄຮ່ນີ້ເຕັມເລີຍນີ້ ນ້ຳ ອຽນ ອຽນຫຼາຍ ອຽນເຈາະຄັນນາແນ່ໆເລີຍ ມັນເລີຍຫາຮູຮົ່ວບໍ່ພໍ້. ປ່ຽນແຜນ ປີໜ້າປ່ຽນແຜນເນາະພີ່ນ້ອງ ວາງແຜນໃໝ່. ວ້າວ ເບິ່ງໄປເລື້ອຍໆເນາະ ປ່ອຍໃສ່ຊຸມື້. ເຂົ້າກະເພຍເຂົ້າ ເຂົ້ານາແຊງລຸງພອນກະເພຍເຂົ້າພີ່ນ້ອງ. ແຕ່ລາວກະອັນ ເອົາຝຸ່ນຊີວະພາບໃສ່ ດຽວມັນກະອອກໄປດອກ. ຂອງເຂົາເຈົ້າກະແດງຄືກັນເລີຍ. ເອີ ເພຍມັນເຂົ້າ ແດງຄື ຖາມອັນ ຖາມນ້ອງນ້ຳນ້ອງເອື້ອ ຜູ້ລາວອັນ ນ້ອງນ້ຳລາວເຮັດນາແຊງນະ ຄືກັນ ລາວວ່າກະປ່ອຍມັນແຫຼະ ດຽວມັນກະເຊົາ. ນຶກວ່ານາແລ້ງລະມັນຊິບໍ່ເປັນເພຍຄືນາຝົນເນາະ ບໍ່ແລ້ວເປັນຄືກັນ. ນີ້ ເພຍກຳລັງເຂົ້າພີ່ນ້ອງນີ້ ເຂົ້າປ່ຽນສີເລີຍພາຍໃນ 2 ວັນ. ຫົວໄດ້ເລີຍ ປູກຫົວຕົວນີ້ເນາະ. ມັນເຫຼືອງແລ້ວບໍ? ມັນເຫຼືອງແລ້ວ ລຸງພອນວ່າຜັກບົວ ປາບົວນະ ຢ່າມັນແຫຼະ. ບໍ່ງາມໃບແຕ່ຫົວໃຫຍ່ບໍ່ຈັກ ບັດເກັບກູ້ເນາະພີ່ນ້ອງ. ໃບເພິ່ນບໍ່ງາມ ເພິ່ນລ້ຽງຫົວເພິ່ນບໍ່ຈັກ. ລົງຫົວ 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 ລົງຫົວ. ກຳລັງ ເລັວທັນໃຈພີ່ນ້ອງ. ກຳລັງຂຶ້ນ ກຳລັງງາມ ໄປເລື້ອຍໆ ຂອງສອງເຖົ້ານີ້ແຫຼະເນາະພີ່ນ້ອງ. ຊວນກາໃບໂພລຸງພອນນີ້ແຫຼະ ຊວນໃສ່ໂລດ. ຊວນກາໃບໂພ ຊວນກາໃບໂພ ຖ້າໃສ່ບົວໃສ່ຫຍັງເນາະພີ່ນ້ອງ ນີ້ ຊວນກາໃບໂພເຫັນໂລດ. ເຈົ້າຮ້ວນໃຫ້ຂ້ອຍແລ້ວ ຂ້ອຍວ່າເພຍເຂົ້າບັກເຂືອນະ. ມະແລງບໍ? ເພຍເຂົ້າມັນໄດ໋. ເອົາພ້ອມກັນເລີຍ. ມາກໍລົງມາເຮັດອັນນີ້ ທັນໄດ້ແລ້ວ. ເຖິງແຕ່ເຊົ້າ ຕັ້ງແຕ່ລຸກຂຶ້ນມາ. ໝາກແຕງນ້ອຍເຈົ້າເປັນຈັ່ງໃດ? ໂອ້ຍ ມັນພໍກິນແລ້ວບໍ່ຈັກ ເປັນຕາໃຫຍ່ຢູ່ບໍ່? ຄັບ ເອົານ້ຳເຂົ້າ ວົນຕູ້ນີ້ຢູ່. ບໍ່ທັນໄດ້ອອກເຄືອອອກລູກ ໝາກແຕງລຸງພອນພີ່ນ້ອງ ສະມາຄັກແທ້ລະ. ໂອ້ຍ ໄປເບິ່ງຜັກຄອດກ່ອນ ມາລຸ້ນຜັກຄອດປ້າບົວມັນຊິງາມບໍ່? ໂອ້ຍ ອອນຊອນອັນຫົວແລດິດປ້າບົວເດ້ ແນມໄກໆກໍເຫັນແດງ. ໂອ້ ເມື່ອຄືນເອົາຂຶ້ນໄປກິນແຊບພີ່ນ້ອງ ເພິ່ນເລີ່ມອັນພໍດີກິນເລີຍຫັ້ນເດ້ ແຫ້ງແຕ່ກອບຄັກ ກອບຄັກອີ່ຫຼີ ແລດິດ. ດຽວໃຫ້ລໍໃຫ້ຫົວໃຫຍ່ໆ ເພິ່ນໃຫຍ່ກວ່ານີ້ກ່ອນ ປ້າບົວຊິເອົາໄປຊິມເບິ່ງນີ້ ທີ່ຕົ້ນໃຫຍ່ໆນີ້ ຕົ້ນໃຫຍ່ໆ ຫົວຍາວໆ ໄດ໋ ເພິ່ນບໍ່ໄດ້ເປັນຫົວປ້ອມເດ້ພີ່ນ້ອງ. ໄອ້ຊຸມຕົ້ນໃຫຍ່ພັດເປັນຫົວອອກຍາວໆ ຄ້າຍໆຫົວແຄຣອດ ຊຸມຕົ້ນນ້ອຍໆ ເພິ່ນຫົວປ້ອມຢູ່. ມີສອງພັນໃນຊອງດຽວບໍ່ ຫຼືໃດ ຫຼືວ່າ ຫຼືໃດລະ ແນວບໍ່ເຄີຍເຫັນເນາະພີ່ນ້ອງ ຈັກຊິວ່າແນວໃດ. ນີ້ ມື້ນີ້ລຸງພອນເອົານ້ຳເຂົ້າໃຫ້ເພິ່ນ ກະສວຍກະງາມສ່ຳນີ້ແຫຼະເນາະ ລຸງພອນພຸ້ນ ກະລ່ຳກະແນມໄປກະກຳລັງເຫັນພຸ້ນ. ໝາກພິກໝາກເຂືອ ໝາກພິກງົວໃຫຍ່ ໂອ້ຍ ພີ່ນ້ອງ ປ້າບົວກຳລັງອວດໝາກພິກງາມ ງົວໃຫຍ່ເຂົ້າມາ ງົວພັນເຂົາເຈົ້າ ນ້ອງບິກອອກໄປປ່ອຍວາວ ເປີດປະຕູອອກໄປແລ້ວບໍ່ປິດ ລືມວ່າຊັ້ນ. ແວັບດຽວລຸງພອນຂຶ້ນກິນເຂົ້າທ່ຽງ ເຂົ້າມາເຮັດລຽບຮ້ອຍ ບໍ່ໄດ້ເຫຼືອອີ່ຫຍັງ. ຜັກຄອດປ້າບົວເລີ່ມຕັ້ງຕົ້ນແລ້ວ ກະຊິງາມຢູ່ບໍ່ຈັກເນາະພີ່ນ້ອງ ເບິ່ງ ນີ້ຜັກຄອດທີ່ບົງກັບລຸງພອນເດ້ພີ່ນ້ອງ ເພິ່ນເລີ່ມຕັ້ງຕົ້ນຂຶ້ນແລ້ວ ບໍ່ໄດ້ເສຍຈັກຕົ້ນເດີພີ່ນ້ອງ ຕົ້ນນ້ອຍໆກໍໄດ້ ກະຊິໃຫຍ່ເບິດຊຸຕົ້ນຢູ່ນີ້ ນ້ອຍໆ ເປັນຕາຊິບໍ່ຕິດນີ້. ຜັກບົ່ວທີ່ຢູ່ເທິງນະ ແມງຊອນເຮັດແນ່ໆ ພີ່ນ້ອງ. ນີ້ລຸງພອນລາວຍ້າຍລົງມາຂ້າງລ່າງ ລົງມາຂ້າງລ່າງ ເພິ່ນເລີ່ມງາມຂຶ້ນແລ້ວໄດ໋ນະ ເລີ່ມປ່ຽນຍອດປ່ຽນຫຍັງແລ້ວ. ໂອ້ຍ ຂີ້ຕົມລຸງພອນລາວຫົດນ້ຳມື້ເຊົ້າ. ເສຍດາຍໝາກພິກພີ່ນ້ອງ ເບິ່ງແດ່ ພິກກຳລັງງາມເນາະ ເບິ່ງແດ່ ງົວກັດພີ່ນ້ອງ ບໍ່ເຫຼືອຈັກຕົ້ນເລີຍໄດ໋ ເພິ່ນກັດນະ. ດີແຕ່ເພິ່ນມາທາງນີ້ ຄັນໄປທາງສວນເຂົ້າໂພດລຸງພອນລະ ໂອ້ຍ ແຕ່ຊິບໍ່ເຫຼືອອີ່ຫຍັງ. ດີແຕ່ວ່າເພິ່ນມັນມາທາງອັນສວນຜັກ ຈັ່ງມາກິນໝາກພິກ ກິນກະຫຼ່ຳ. ງົວກະ ງົວພັນ ງົວໃຫຍ່ ເຂົ້າມາແລ້ວໄວໆ. ໂອ້ຍ ມະເຂືອນີ້ ນີ້ເພຍເຂົ້າແລ້ວນີ້ ກຳລັງງາມນີ້. ມະເຂືອເປາະ. ປ້າບົວບົ່ງອີກແລ້ວໝາກເຂືອ. ອັນນີ້ເປັນໝາກເຂືອກ້ານຍາວ ເປັນໝາກເຂືອກ້ານຍາວ. ຕິດເບິດແລ້ວເດ້ນະ ປ້າບົວບົ່ງ ຫຼາຍເຕີບເດ້ພີ່ນ້ອງ. ພຸ້ນ ສຸດແຜງໜຶ່ງ ປ້າບົວບົ່ງໝາກເຂືອ. ກະຫຼ່ຳກໍຖືວ່າເພິ່ນໃຫຍ່ໄວເດ້. ໂອ້ຍ ເສຍດາຍກະຫຼ່ຳດອກລຸງພອນ ເຫັນບໍ່ພີ່ນ້ອງນະ ເຫຼືອຊ່ຳນີ້ລະນີ້ ເຫຼືອງົວກິນ ນອກນັ້ນງົວກິນເບິດ ເຫຼືອແຕ່ເຫງົາເບິ່ງນີ້. ບໍ່ເຜີແລ້ວບັດນີ້ ບໍ່ເຜີແລ້ວເນາະ. ເຂົ້າຖ່າຍຄລິບໂມງມາແຂງແຂງ ອ່ະ ກິນເຂົ້າທ່ຽງ ລົງມາແວັບດຽວ. ອັນນີ້ມະເຂືອເຄືອປ້າບົວ ປູກໄວ້ໃສ່ຕຳ ໃສ່ຕົ້ມ. ສະຫຼັດນີ້ແຫຼະ ຜັກກາດຫອມນີ້ເພິ່ນຫຼັ່ງເນາະ ເບ້ຍເພິ່ນຫຼັ່ງ ເອົາມາບົ່ງກັບປ້າເວດຕາຊິຂຶ້ນໃຫ້ປ້າບົວເດ້. ເລັ່ງພຸ້ນເລັ່ງພຸ້ນເຖົ້າ. ແຕ່ວ່າກະຫຼ່ຳປີເພິ່ນມັກນ້ຳເນາະ ພີ່ນ້ອງເນາະ ມື້ນີ້ເພິ່ນສັດວູໆໆ ຂຶ້ນທັນຫູທັນຕາ. ກະຫຼ່ຳປີເພິ່ນມັກນ້ຳ ກະສວຍກະຫຍັງຢູ່ດອກ ຍາຍພອນ. ລຸງພອນລາວມີແຕ່ເທາະແທ້ວ່າມັນບໍ່ງາມ. ກຳລັງງາມ ເພິ່ນວ່າງົວມັນ ມາທໍ້ແທ້ແຮງກະຕອນງົວມາເຂົ້າມາກິນຂອງລາວນີ້ແຫຼະ ດອກກະຫຼ່ຳລາວຈົນບໍ່ເຫຼືອ. ລ້າງຂຶ້ນດອກ ງົວເຂົາເຮັດກ່ອນ. ຜັກຫອມປ້ອມປ້າບົວກໍເລີ່ມງາມຂຶ້ນແລ້ວນະ. ຜັກຫອມປ້ອມກໍໃສ່ປຸຍໃຫ້ມັນແດ່ເດີເຖົ້າ. ມັນກຳລັງງາມຂຶ້ນ. ພໍດີກິນໂຕນັ້ນແລ້ວກໍມາໂຕນີ້ໃຫຍ່ຕໍ່. ນີ້ ປ້າບົວຫວ່ານໃໝ່ອີກແລ້ວ ຜັກຫອມປ້ອມກຳລັງຂຶ້ນ. ໂຕນັ້ນກໍກຳລັງຊິພໍກິນໂຕນະ ໂຕນີ້ແຕກເບ້ຍໃໝ່. ແຕ່ວ່າຜັກຊີນີ້ນົກຄືມັກແທ້ພີ່ນ້ອງ. ນົກກະຈິບກະຈາບນີ້ເພິ່ນຄືມັກແຮງແທ້. ນານເທິງນະຈົນປ້າບົວບໍ່ໄດ້ກິນ ຜັກນົກກິນເບິດ. ມານານນີ້ອີກກໍບິນລົງມາກິນຢູ່ແຊວໆຢູ່. ແນວປ້າບົວມັກໃສ່ອ້ອມໃສ່ແກງນີ້ ຜັກຊີນີ້ ກິນກັບລາບກັບກ້ອຍ. ອອນຊອນຫົວລະພາລຸງພອນ ງາມຄັກຂະໜາດ. ໃບກອງເດ້ຫົວລະພາ. ງາມ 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 ງາມຫຼາຍ. ຜັກອັນນີ້ຄືຊິປູກໄວ້ອັນປະດັບສວນຊື່ໆເລີຍລະ ພີ່ນ້ອງເອີຍ. ກິນບໍ່ເປັນຈ້ານີ້ ກິນບໍ່ເປັນຈ້າ. ງາມປານໃດກໍກິນບໍ່ເປັນ. ຫ້ວຍ ມັນບໍ່ພໍແລ້ວບໍ່ ນ້ຳເຂົ້າລ້ອງນີ້ນະ? ຄືຈັ່ງເຕັມເບິດແຫຼະ ແລ້ວກໍແຊະນ້ຳເກີນອີກເນາະພີ່ນ້ອງ. ບໍ່ໄດ້ໃສ່ບໍ່? ບໍ່ທັນໄດ້ໃສ່ປະຕູໃຫ້ເຈ້ຈຽບບໍ່ມື້ນີ້ນະ? ແລ້ວວຽກ ແລ້ວວຽກຈັ່ງໃສ່. ເພິ່ນໄປໃສເນາະມື້ນີ້? ບໍ່ໄດ້ຊວນເພິ່ນໄປຫາເລາະ. ອາກາດດີຂະໜາດ. ປ້າບົວຂຶ້ນໄປຫາຊວນເຈ້ຈຽບ ຖາມລາວເບິ່ງກ່ອນ ລາວຊິໄປໃສ. ລາວບໍ່ໄປໃສ ຊວນລາວໄປຫາເລາະກ່ອນ ເພາະວ່າມັນເຫຼືອແຕ່ໃສ່ປະຕູລຸງພອນໃສ່ແລ້ວກໍແລ້ວ. ໜາວເດ ໜາວເດພີ່ນ້ອງເອີຍ. ຈັກມື້ເຈົ້າກໍພາລູກເຈົ້າໄປຕັດຜົມແດ່ເດີເຮີ້ຍເດີ. ຕື່ນມາກໍເຫັນແສງແດດແລ້ວໄດ໋ພີ່ນ້ອງ. ແຕ່ວ່າ ແຕ່ກະຊົງຊິແດດຢູ່ເນາະ ນ້ຳໝອກຍົດໂປະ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  ຕື່ນມາມື້ເຊົ້ານີ້ພີ່ນ້ອງ ສວຍໆ ອາດຊິແດດ ຄັນນັ້ນນີ້ອາດຊິຮ້ອນ. ອີຫຍັງ? ແມງຊອນ ແມງຊອນຫຼາຍຄັກຫຼາຍແນ່. ຄັນມັນແດດມັນເອົ້າ ມື້ແລງຄັນມັນບໍ່ລົມ ລອງຕໍ່ແມງຊອນເບິ່ງເດີເຖົ້າເດີ. ແຕ່ວ່າລຸງພອນຕໍ່ຕອນນັ້ນມັນລົມເດ້ພີ່ນ້ອງ ມັນບໍ່ບິນ ມັນບໍ່ເຂົ້າ. ມື້ແລງຈະໃຫ້ລຸງພອນຕໍ່ໃໝ່. ຊິທໍ້ແທ້ຈັ່ງໃດເນາະພີ່ນ້ອງ. ເບິ່ງແດ່ ສວນຖົ່ວ ສວນເຂົ້າໂພດລາວກຳລັງງາມ. ລຸງພອນກຳລັງງາມຊ່ຳນີ້ແລ້ວເນາະພີ່ນ້ອງ ມັນສະທ້ອນແສງ ກຳລັງຂຶ້ນງາມ. ອຸ້ຍ ສຽງຫຍັງ? ກຳລັງຂຶ້ນໜາຫູໜາຕາຢູ່ເດ້ ພໍ່ໃຫຍ່ພອນ ເຂົ້າໂພດເຈົ້າກໍໄດ້ນີ້ ພໍດີແຫຼະ ເຂົາເຈົ້າຜູ້ປູກກ່ອນ ເຂົາເຈົ້າຂາຍເບິດ. ຈັ່ງຂາຍງ່າຍເນາະພີ່ນ້ອງ ບ່ອນເພິ່ນບໍ່ຫຶມນ້ຳແຮງ. ງາມເດ້ພີ່ນ້ອງ ກໍຖືວ່າງາມຂອງລາວຢູ່ເດີ ຊ່ຳນີ້ກະນີ້. ສວນເຂົ້າໂພດ ອັບເດດສວນເຂົ້າໂພດລຸງພອນວັນນີ້ ສວຍງາມອາລາມແທ້. ຖືວ່າງາມວ່າຫຍັງຢູ່ ຊ່ຳນີ້ລຸງພອນຍັງວ່າບໍ່ງາມ ບໍ່ງາມເນາະພີ່ນ້ອງ. ນີ້ ໄຮ່ທີສອງກໍກຳລັງຂຶ້ນຄືກັນ. ໂດຍພີ່ນ້ອງ ປ້າບົວກໍຈະເກັບພາບບັນຍາກາດເລາະສວນກັບລຸງພອນຕອນເຊົ້າໆໄວ້ຊ່ຳນີ້ລະເດີພີ່ນ້ອງເດີ. ຂອບບຸນຂອບຄຸນທຸກກຳລັງໃຈ ຂອບຄຸນທຸກການຕິດຕາມ ຂອບຄຸນທີ່ບໍ່ຂ້າມໂຄສະນາປ້າບົວກັບລຸງພອນເດີພີ່ນ້ອງ. ໄປແລ້ວຈ້າ ພົບກັນຄລິບໜ້າຈ້າ ສະບາຍດີ.